ପତାକାରେ ଯେନ୍ ଧ୍ୱଜା ଉଡୁଛେ, ଆକ୍ଚୁଆଲି ସେ ପଥର ହେ ବଡ଼ ପଥର, ସେ ପଥରକେ ଚଘମୁ ବୋଲୁଛୁଁ। ମତଲବ ରାସ୍ତା ଆକ୍ଚୁଆଲି କେନ୍ ବାଟେ ଆମେ ଜାନି ନି ପାରବା। ଆକ୍ଚୁଆଲି ଖୁବ୍ ଦିନ ହେଇଗଲା, ମୁଇଁ ପୁରା 2 ବର୍ଷ ପରେ ଆଉଛେଁ ଇଟା। ଦେଖ ପୁରା କେତେ ଦୂରେ ପୁରା ସେ ପଥର ଅଛେ ପୁରା। ଦେଖ ହେତ୍କି ଦୂର, ହେ ପଥର ନେ ପୁରା ଆମେ ଯିମୁ ବୋଲୁଛୁଁ। ବୋଲେ ରାସ୍ତା ମୁଇଁ ଜାନି ନି ପାରୁଛେଁ, ଇ ବାଟେ ବି ଯିମୁ ବୋଲୁଛୁଁ। ଇ ବାଟେ ଯେ ଦେଖୁଁ। ହର ହର ମହାଦେବ, ଜୟ ମା ମାଣିକେଶ୍ୱରୀ। Good morning, welcome to my new vlog. ଆଶା କରୁଛେଁ ଆପଣମାନେ ଭଲ୍ ନେ ଥିବେ, ମୁଇଁ ବି ଭଲ୍ ନେ ଅଛେଁ। ଆଜି ମୁଇଁ ଆରୁ ଆମ ଭଞ୍ଜା ଚୂଡ଼ାପାର ବୁଲି ଯିମୁ। ଏବେ 10 ବାଜି ଗଲାନି, ବାହାର ହେବାର ତ ବାହାର ହେମୁ ଏବେ। ଆଜି ମୌସମ ଟିକେ ପୁରା ଇ ଟାଇପ୍‌ର ଅଛେ, ବର୍ଷା ହେଇପାରେ, କିନ୍ତୁ ବର୍ଷା ହେବାର ସମ୍ଭାବନା ତ ନାଇଁ ନା, ମାତ୍ର ବର୍ଷା ହେଇପାରେ। ବାଦଲ ପୁରା ଟାଇପ୍ ପୁରା ପାଗ ହେନ୍ତା କରିଛେ। ଆଜି ମୌସମ ପୁରା ବହୁତ ସୁନ୍ଦର ଦିଶେ, ମୌସମ ଭଲ ଅଛେ। ଭଞ୍ଜା ଆରୁ ମୁଇଁ ପୁରା ବାହାରିଲୁ, ଏଟା ବଡ଼ ଭିତରେ ଭେଟୁଛୁ। ରାସ୍ତା ପୁରା ଇ ଟାଇପ୍‌ର ଅଛି, ରାସ୍ତା ଟିକେ ପୁରା ଭଲ୍ ନାଇଁ ଦଉଛନ୍, ରାସ୍ତା କେନ୍ତା ଅଛି। ପୁରା 10-12 ବାଜିଛେ। ପୁରା ଏଟା ଆମର ଏଟା ଧାନ ମାନେ ଏଟା କରିଛୁ। ଏଟା ଆମର ଡୁଲି ଏଟା। ଏଟା ଆମର ଡୁଲି। ଏଟା ସବୁ ରୂପା ହେଇଛେ ପୁରା, ଧାନ ମାନେ ପୁରା ଭଲ୍ ହେଇଛେ। ତ ଏଟା ବର୍ଷା ହେଇଥିଲେ, କାଲି ହେଇଥିଲା, ଏଟା ପୁରା ପାନି ଟିକେ ଜମିଛେ। ଏଥିଲେ ଆମେ ସେଇଟା ରାସ୍ତା ଅଛି, ସେ ବେର୍ ଦେନା ପରେ ସେଇଟା ରାସ୍ତା ଅଛି। ଏଇ ରାସ୍ତା ନାଇଁ ଆମର କଥା, ଆମେ ଏଇ ରାସ୍ତା ପୁରା ଯାଉନା ଭାବିଲୁ। ଏଟା ଆମ ଭାଇ, ଏଟା ଧାର ଘିଚୁଛେ। ଏ ଭାଇ, ହାୟ କରିଦେ, ହାୟ କରିଦେ, ହାୟ କରିଦେ। ଦେଖୁଛନ୍, ପୁରା ରାସ୍ତା ପୁରା ଫୁଲ୍, ଏଟା ପୁରା ପାନି ଟିକେ ପାଣି ଅଛେ ଏଟା ସବୁ। ପୁରା ଏଟା ପୁରା ସବୁ ଧାନ ମାନେ ଏଟା ପୁରା ସବୁ ରୁବି ସାରିଲେନ ଏଟା। ବର୍ଷା ଗୁଟେ ଗୁଟେ ବୁନ୍ଦା ପୁରା ପଡୁଛେ ନା, ଗୁଟେ ଗୁଟେ ପଡୁଛେ ନା। ବର୍ଷା ପାଗ ବି କରିଛେ, ତଥାପି ଆମେ ରେନିକୋଟ୍ ଦୁଇଟା ଧରି ଛାତି ଲାଗି। ଗାଁନୁ ପୁରା 1 କିଲୋମିଟର ଭାଗି ଆସୁନା, ବୋଇଲେ ଆମର ପୋଷ୍ଟ ହେଇଥିଲେ ସିଂହେଶ୍ୱର, ଆଉ ସିଂହେଶ୍ୱର ପୁରା ଭାଗି ଆସୁନା ଏଇଟା। ଆମ ଗାଁନୁ ପୁରା 1 କିଲୋମିଟର ସିଂହେଶ୍ୱର ଅଛି। ଏଟା ଆକ୍ଚୁଆଲି ଇଆଡ଼େ ଯିମୁ। ଏଟା ଆକ୍ଚୁଆଲି ଶିବ ମନ୍ଦିର, ହର ହର ମହାଦେବ। ଏଟା ପୁରା ନଦୀକେ ଖେଟଲୁ ଏଟା। ନଦୀର ପାଣି ଟିକେ ଆଜି ପୁରା ବେଶୀ ଟିକେ, ଆଜିକାଲି ବର୍ଷା ହେଲା ନା, ହେଥିଲାଗି ପୁରା ବେଶୀ ଟିକେ ପାଣି ହଉଛେ ଏଟା। ଖୋଲା ପାଣି। ଏବେ ଆମେ ଆଟିଗାଁ ପାର୍ ହେଲୁ ନା, ଏବେ ଆଟିଗାଁ ବ୍ରିଜ୍‌କେ ଯିମୁ। ବ୍ରିଜ୍ ପାର୍ ହେଲେ ତାପରେ ମେନ୍ ରାସ୍ତା, ମେନ୍ ରାସ୍ତା ପାର୍ ହେଲେ ତାପରେ ଚୂଡ଼ାପାର ଆସ୍‌ବା। ଆକ୍ଚୁଆଲି ଚୂଡ଼ାପାର ଗାଁ ପ୍ରସିଦ୍ଧ, କାହିଁକି ନା ଶିବ ମହାପ୍ରଭୁ ନିଜେ ବାହାରି ହେଇଛନ୍, ଆମେ ଏନ୍ତା ଶୁନିଛୁଁ। ସେନେ ହେଥିଲେ ଚୂଡ଼ାପାର ପ୍ରସିଦ୍ଧ ଅଛି ସେଥିଲାଗି। ରାସ୍ତା ପୁରା ବହୁତ, ବର୍ଷା ତ ରାସ୍ତା ଟିକେ ବହୁତ ଖରାପ ଅଛି। ସେଇଟା ଗୋଟେ ବ୍ରିଜ୍ ଥିଲା, ଏଇଟା ଗୋଟେ ପାଣି ଆଜି ଫୁଲ୍ ହେଇକିନା ଯାଉଛି ପାଣି। ପାଣି କମ୍। ଆକ୍ଚୁଆଲି ଇ ରାସ୍ତା ଇନେ ଯିମୁ ବୋଲୁଛୁଁ। ଆରେ ଆକ୍ଚୁଆଲି ଇଟା ସିଧା ସିଧା ଚୂଡ଼ାପାହାଡ଼ ଯିବା। ଆରେ ଇ ରାସ୍ତା ଯେନ୍ଟା ଇଟା ଯାଉଛେ, ଇଟା ଗୋଟେ ଖରଙ୍ଗ ଯିବା। ତ ଆମେ ଇ ରାସ୍ତା ନେଇକିନା ଯିମୁ। ଇ ରାସ୍ତା ବି ଟିକେ ପୁରା ଖରାପ ଅଛେ, ପୁରା ବର୍ଷା ହେଇଛେ ଯେ କାଦୁ ଟିକେ ହେଇଛେ, ଏତ୍କି ଗାଡ଼ି ମଟର ନାଇଁ ଚାଲ ବୋଲି ଏତ୍କି ପୁରା କାଦୁ ହେଇଛେ, ନାଇଁ ବେଶୀ କାଦୁ ହେଇଛେ। ପୁରା ଧାନ ମାନ ପୁରା ସୁନ୍ଦର ଦିଶছে, ପୁରା ଚାଷୀର ମନ ବି ପୁରା ସୁନ୍ଦର ଭଲ୍ ଦିଶছে। ମୌସମ ଆଜି ପୁରା ମସ୍ତ ଅଛେ। ସେ ଚୂଡ଼ାପାହାଡ଼ ଜଙ୍ଗଲ ମୁଇଁ ଟିକେ ଜୁମ୍ କରି ଦେଖେଇ ଦଉଛେ ଏଟା। ଏବେ ଜଙ୍ଗଲ ଚଘମୁ ବୋଲୁଛୁଁ, ଭଞ୍ଜା ଆରୁ ମୁଇଁ। ତ ଫାଇନାଲି ଆମେ ପୁରା ପାଖେ ପୁରା ଆସିଗଲା, ପୁରା ଫାଇନାଲି ପୁରା ହେଠି ଗଲା। ମୌସମ ପୁରା ମସ୍ତ ଅଛେ, ପୁରା ପାହାଡ଼ ଜଙ୍ଗଲ ପୁରା ସବୁ କ୍ଲିୟର ପୁରା ଦିଶୁଛେ, ଭଲ୍ ଲାଗୁଛେ ଆଜି। ପୁରା ରାସ୍ତା ପୁରା ଛିନା ଅଛେ, ଏଠି ପୁରା ଶିବରାତ୍ରି ପୁରା ବେଶୀ ଭିଡ଼ ହେଇଛେ ପୁରା ରାସ୍ତା, ପୁରା ଏନେ ପୁରା ବାଇକ୍ ଏକା ନେଇ ନି ପାର, ପୁରା 1 କିଲୋମିଟର ଆର୍ ଚାଲିବା ପଡ଼ୁଛି, ପୁରା 1 କିଲୋମିଟର ପୁରା ପରଫେକ୍ଟ ଅଛେ, ପୁରା ପାହାଡ଼ ଲଗ୍ ପୁରା କାଟବାର୍ ଲାଗି ପୁରା 1 କିଲୋମିଟର ଚାଲି ଯାଏସୁଁ, ପୁରା ବାଇକ୍ ଏଠି ନାଇଁ ଛାଡ଼ନ୍ ଶିବରାତ୍ରି ଦିନ। ଚୂଡ଼ାପାହାଡ଼ ଏଇଟା, ରାସ୍ତା ଯାଉଛେ ଏଇଟା ଉପରେ ଯିବା ରାସ୍ତା। ପୁରା ଆଜି ପୁରା ଛିନା ହେଇଯାଇଛେ, ପୁରା ସୁନସାନ ପୁରା। ଆକ୍ଚୁଆଲି ଆମର୍ ଶିବରାତ୍ରି ଟିକେ ପୁରା ବହୁତ ଭିଡ଼ ଏଇ ଜାଗା ପୁରା ଭିଡ଼ ଥିସି। ଏ ପୁରା ଗଛ ଖୁଟ ମାନେ ସବୁ ହେଇଗଲା, ଏଇଟା ପୁରା ବସବାର ସୁବିଧା ସବୁ ଅଛେ। ଏଇଟା ପୁରା ଶିବରାତ୍ରି ଲାଗି, ଯାତ୍ରା ଲାଗି ଏଇଟା ସବୁ ମାନେ ଏଇଟା ସବୁ କରାହେଇଛେ। ପୁରା ମସ୍ତ ଅଛେ ଆଜି। ପୁରା ଭିଉ ଦେଖ, ପୁରା ଗଛ ପତ୍ର ପୁରା ସୁନ୍ଦର, ପୁରା ଛିନା ହେଇଯାଇଛେ ମାତର। ଯାଉଛୁଁ, ପୁରା ତ ରାସ୍ତା ପୁରା ଏଇ ଟାଇପ୍‌ର ଆକ୍ଚୁଆଲି ପୁରା ହେଇବେଲେ ଟିକେ ଭଲ୍ ଲାଗ୍ସି। ଏଟା ଆମର ଭଞ୍ଜା ଗାଡ଼ିକେ ଆଣିଛନ୍, ଗାଡ଼ିକେ ପୁରା ସାଇଡ୍ ଟିକେ ରଖିଦେଉଁ, ରଖିଦେଇଛୁ। ଇ ବାଟେ। ଯିବା କେଁ ବୋଲଛେ? ଉପରେ ନେଇ ଯେ, କାଁଟେ ଯିବା ଏଇନେ? ଯିବା କେଁ, ନି ପାରବ କେଁ? ଚଲ ତ, ଏନ୍ତା ଥିଲେ ଯେ ହେବା ନା। କେତେ ଉପରେ ଖେଲେ ନବ? ଆର୍ ଟିକେ ରଖୁ, ହେଲେ ରଖିଦଉଁ, ଚଲ। ଏ ପୁରା ଆମର ଭଞ୍ଜା ଗାଡ଼ି ଆଣିଛନ୍, ଗାଡ଼ି ତ ଏଇ ଜାଗାନୁ ପୁରା ଗାଡ଼ି ଆନୁଛନ୍। ଟିକେ ଉପରେ ରଖିଦେଇଥିମୁ ବୋଲୁ, କାହିଁକି ନା ପୁରା ଛିନା ହେଇଯାଇଛି ଟିକେ ରାସ୍ତା ପୁରା। ଟିକେ ଲୋକ୍ ବାକ୍ ଥିଲେ ଟିକେ ରଖୁନ୍, ଭଲ୍ ଲାଗତା। ଏବେ ଟିକେ ଡର ବି ତ ଖଣା ଲାଗ୍ସି ନା। ଟିକେ ପୁରା ଉପରକେ ଆନୁଛନ୍ ଭଞ୍ଜା ଏଇଟା ଧୀରେ ଧୀରେ, କାଁ କର ରାସ୍ତା ପୁରା ହେନ୍ତା ଅଛେ ନା ଏଖିନ୍। ଆର୍ କେନ୍ ସାଇଡ୍ ନି ରଖିଥୁଁ ବୋଲିଛନ୍। ତ ପୁରା ଜଙ୍ଗଲ ପୁରା ଛିନା ଏଇଟା ପୁରା ହେ ପୁରା ପାହାଡ଼ ବି ଉପରେ ଯିବାର ପଡ଼ବା ଏଇଟା। ଏନେ ପୁରା ବେଶୀ ଦୂର ଅଛେ, ପୁରା ଜାଗା ଖାତରା ଅଛେ ଏଇଟା। ଚାଲ ମୁଇଁ ଦେଖେଇଦେବି ଆଗକେ, ଭିଡ଼ିଓ ଲାଗି ରହିଥିଅ। ଲୋକ ପୁରା ସାଇଡ୍ ନେ ଟିକେ ରଖିଦେଇଛୁଁ, ଏଇଟା ପୁରା ଏଇ ରାସ୍ତା ଅଛି। କାହିଁକିନା ପୁରା ଛିନା ହେଇଯାଇଛେ, ହେଥିର୍ ଲାଗି ଯାଉଛୁଁ। ଆର୍ ଭଞ୍ଜା ଆର୍ ମୁଇଁ ଇଟା ଯାଉଛୁଁ ଉପରକେ। ଡର ବି ଟିକେ ଟିକେ ଲାଗୁଛେ, କାହିଁକିନା ଛିନା ଟିକେ ହେଇଛେ କିନି। ତଥାପି ଯାଉଛୁଁ। ହର ହର ମହାଦେବ ଯାହା କରନ୍, ଜୟ ଭୋଲେ। ଜୟ ଭୋଲେ। ଗାଡ଼ି ଆରାମ ସେ ଯିବା ହୋ। ଯିବା, ଏକଦମ ତେଲ୍ ଖାବେ ଚୁଇ ଦେବା ନା ତ। ହଁ, ଏକ ନମ୍ବର ଗିୟର ନେବାକେ ଯିବା ନା। ଏକ ଗିୟର, ଦୁଇ ଗିୟର ନା ହୋ। ଆଇଲା ବେଲେ ତେଲ୍ ନି ଚୁଏ ନା ହୋ। ଆଇଲା ବେଲେ ତେଲ୍ ନି ଚୁଏ ନା। ପାହାଡ଼ ଉପରେ ପୁରା ଆସିଗଲୁ ନା, ପୁରା ପାହାଡ଼ ଉପରେ ଭଗବାନ ପୁରା ବିରାଜମାନ। ଶିବ ଆକ୍ଚୁଆଲି ଭଗବାନ ପୂଜା ପୁରା ତଲେ ପାଏସନ୍। ଏଟା ପୁରା ଉପରେ ପୁରା ଗୋଟେ ପଥର, ଗୋଟେ ବଡ଼ ପଥର ଅଛେ, ସେନେ ବି ଆକ୍ଚୁଆଲି ପୂଜା ହେସି। ପୁରା ଆକ୍ଚୁଆଲି ଗୋଟେ ସାଉଣ୍ଡ ଗୋଟେ ଦେଖ ଆସୁଛେ, ପୁରା ଝରନ୍ ପାନି ଟାଇପ୍‌ର ସାଉଣ୍ଡ ଆସୁଛେ, କାରଣ ବର୍ଷା ଲାଗି ଝରନ୍ ପାନି ଟିକେ ବହୁଛେ ଏଇଟା। ତ ପଥର କେଡ଼େ କେଡ଼େ ପୁରା ଧାଁସ ଧାଁସ ଲାଗିଗଲା। ଜୟ ଭୋଲେନାଥ, ଯା ଭୋଲେ କୃପାରୁ ଯାଉଛୁ। ହଁ, ଇଆଡ଼େ ଚାଲୁନ। ଇଆଡ଼େ ଗୋଟେ ବି ରାସ୍ତା ଅଛି, ଇଆଡ଼େ ବି, ଇଆଡ଼େ ଆଏଲାର ଖୁବ୍ ସୁବିଧା ଅଛି, ମତେ ଯାଇ ନି ହୁଏ, ଇଆଡ଼େ ଯାଉଛୁ ଏଇଟା। ପୁରା ଆକ୍ଚୁଆଲି ଯାଇ ପୁରା ଏଟା ପୁରା ରାସ୍ତା ଟାଇପ୍‌ର ପୁରା ହେଇଯାଇଛେ ନା ଏଇଟା। ବୁଝୁଛ ନା, ଏଟା ପୁରା ସେ ଶିବରାତ୍ରି ପୁରା ବହୁତ ଭିଡ଼ ହେଇଛି। କିଏ ଚପଲ, କିଏ କାଁ କାଁ ମାନେ ଛାଡ଼ି ଦେଇଛେ। ଦେଖୁଛ ନା ପୁରା ସିନ୍, ପୁରା ସିନ୍। ଦେଖ ସିନ୍ ଦେଖ, ପୁରା କେନ୍ତା ମସ୍ତ ପୁରା। ଏଇଟା ସିନ୍। ପୁରା ହେ ତଲେ ଯେନ୍ ଯାଉଛେ ତଲେ, ମୁଇଁ ଟିକେ ଜୁମ୍ କରିକି ଦେଖେଇ ଦଉଛେ। ହେ ତଲେ, ହେ ତଲୁ ପୁରା ଏଟା ପାଣି ଯାଉଛେ। ଦେଖ ସିନ୍ ଦେଖ, ପୁରା ସିନେରୀ ଦେଖ, ମୁଇଁ ଆପଣଙ୍କୁ ପୁରା ଦେଖେଇ ଦଉଛେ, ପୁରା ଫୁଲ୍ ମସ୍ତ ଅଛି ପୁରା। ଦେଖ ଭିଉ ଦେଖ। ଏଟା ଦାଦା ଗୁଟେ କାଠ ଆନି ଗଲେ। ଏ ଦାଦା ଗୁଟେ ପୁରା କାଠ ଆନି ଯାଇଥିଲେ ଜଙ୍ଗଲ ପୁରା ବେଭେରି ତ। ଛତି ଅଛି କି ଦାଦା? ଛତି ମାନେ ଫୁଟିଛି। ଫୁଟିଛି। ହଁ, ଦେଖମା, ଆମର ଭାଗ୍ୟରେ ଥିଲେ ବାହାରମା। ପୁରା ମସ୍ତ ମସ୍ତ ଦେଖ ପୁରା। ପୁରା ସବୁ ଦିଶୁଛେ, ପୁରା ଟାଉନରେ ପୁରା ସବୁ ଦିଶୁଛେ, ଭଲ ଅଛି। ସେଟା ଗୋଟେ ପୁରା ପୋଖରୀ ଟାଇପର ଅଛି ସେଟା। ଭିଉ ତ ମସ୍ତ ଲାଗଲା ବାବୁ। ହଁ। ଭିଉ ଦେଖ। ଭିଉ ପୁରା ଏନ୍ତା ପୁରା ମସ୍ତ ଦିଶୁଛେ ପୁରା, ପୁରା ସିନେରୀ ମସ୍ତ ଅଛେ ପୁରା, ପୁରା ଭିଉ ପୁରା ଆମର ଏନ୍ତା ପୁରା ସବୁ ତ ପୁରା ଗ୍ରୀନ ଗ୍ରୀନ ସବୁ ଆଡ଼େ, କାହିଁକି ନା ବର୍ଷା ସିଜନ ପୁରା ସବୁଆଡ଼େ ଗ୍ରୀନ ଗ୍ରୀନ ଦିଶୁଛେ, ଭଲ ଲାଗ୍ସି। ମତେ ଆକ୍ଚୁଆଲି ଏଇ ସମୟ ସେ ଚୂଡ଼ା ଶିବରାତ୍ରି ଦିନ ହେବ ବେଲେ ହେତ୍କି ହେତକା ଦେଖ ପୁରା ପାହାଡ଼ ଦେଖ, ମୁଇଁ ଦେଖେଇ ଦଉଛେଁ ଟିକେ। ଦେଖ, ଦେଖ। ଆମର ଭଞ୍ଜା ପୁରା ନର୍ଦି ନର୍ଦି ପୁରା ଭାଗି ଯାଉଛନ୍ ପୁରା ଶ୍ରଦ୍ଧା ମନେ। ହର ହର ମହାଦେବ କୁବାର ତ ପୁରା ଫୁଲ ଶ୍ରଦ୍ଧା ଲାଗୁଛେ। ଦେଖ, ଏଇ ଟାଇପର ଅଛି। ଏଇଟା ଆକ୍ଚୁଆଲି ସେ ବଡ଼ ପଥର ପଡ଼ଲା ବୋଧେ। କି ବଡ଼ ପଥର ଏଇ ବାଟ ତ ମୁଇଁ ଜାନି ନି ପାରୁଛେ। ଆକ୍ଚୁଆଲି ରାସ୍ତାଟି ପୁରା ମୋର୍ ଟିକେ ବଣ୍ଡି କରା ପଡ଼ଲା ନା। ପୁରା ଭାରି ଉପରକେ ପୁରା ଭଞ୍ଜା ପୁରା ଥକିକିନା ପୁରା ବସି ଯାଇଛନ୍। ପୁରା ମୋର୍ ଦେଖ, ଏଇଟା ପୁରା ଝରନ୍ ପାନି ଆସୁଛେ। ମୁଇଁ ତଲକେ ଯିବାର ପୁରା ଭିଡ଼ିଓ ଟିକେ ବନେଇଦେବି। ଏନେ ଆକ୍ଚୁଆଲି ପିକନିକ୍ ଫିକନିକ୍ ବି କରସନ୍। ଏ ଜଙ୍ଗଲ ବାଲା ଲୋକ୍ ବି ପୁରା ରାନ୍ଧି ବାଟି ଖାଏସନ୍ ଏନେ। ପୁରା ମୁଇଁ ତମକେ ଦେଖେଇଦେବି, ପୁରା ତଲେ ଲେଖା ହେଇଛେ ପିକନିକ୍ ପୋଷ୍ଟ ବୋଲି, ବଣ ଭୋଜି ପୋଷ୍ଟ ଏନ୍ତା ଲେଖା ହେଇଛେ। ମୁଇଁ ପୁରା ଝରନ୍ ଦେଖ, ସାଉଣ୍ଡ ଦେଖ କେନ୍ତା ଆସୁଛେ। ହର ହର ମହାଦେବ, ଜୟ ଭୋଲେନାଥ। ଦେଖ, ସମ୍ବଲପୁର ଏଇଟା ୱାଟର ଫ୍ଲୋ, ଦେଖ ପାଣି ପୁରା ଏଇ ଟାଇପର ପଡୁଛେ ପାଣି। ତମକେ ଟିକେ ଦେଖେଇ ଦଉଛେ। ଦେଖ, ପାଣି ଏଇ ଟାଇପର ଏଇଟା ଆସୁଛେ। ପତାକା ଯେନ୍ ଧ୍ୱଜା ଉଡୁଛେ, ଆକ୍ଚୁଆଲି ସେ ପଥର ହେ ବଡ଼ ପଥର, ସେ ପଥରକେ ଚଘମୁ ବୋଲୁଛୁ। ମତେ ରାସ୍ତା ଆକ୍ଚୁଆଲି କେନ୍ ବାଟେ ଆମେ ଜାନି ନି ପାରବା। ଆକ୍ଚୁଆଲି ଖୁବ୍ ଦିନ ହେଇଗଲା, ମୁଇଁ ପୁରା 2 ବର୍ଷ ପରେ ଆଉଛେଁ ଏଇଟା। ଦେଖ ପୁରା କେତେ ଦୂରରେ ପୁରା ସେ ପଥର ଅଛେ ପୁରା। ଦେଖ ହେତ୍କି ଦୂର, ହେ ପଥର ନେ ପୁରା ଆମେ ଯିମୁ ବୋଲୁଛୁ। ବୋଲେ ରାସ୍ତା ମୁଇଁ ଜାନି ନି ପାରୁଛେଁ, ଇ ବାଟେ ଯିମୁ ବୋଲୁଛୁ। ଇ ବାଟେ ଯେ ଦେଖୁଁ। ନା, ଆକ୍ଚୁଆଲି ରାସ୍ତା ଏ ପଥର ଯିବାର କେନ୍ ବାଟେ ଅଛି? ଇ ବାଟେ ଅଛି ନା? ଏଇଟା, ଏଇଟା, ଏଇଟା। ଏଇଟା ନା? ଯିମା। ଏବେ ରାସ୍ତା ଦାଦା ମାନକେ ପଚରାନୁ, ଏବେ ଏଇ ବାଟେ ଉପରକେ ଏଇଟା ଯାଉଛୁ, ଏ ପଥର ଲଗା ଯିମୁ। ଓ ଦେଖ, ପୁରା ରାସ୍ତା ଦେଖୁଛ କେନ୍ତା ଅଛି, ପୁରା ହେଇ ତଲୁନ ପୁରା ଆଉଛୁଁ, ଦେଖ, ଦେଖ, ପୁରା ହେଇ ତଲୁନ ଆଉଛୁଁ। ପୁରା ରାସ୍ତା ଟିକେ, ଏଇଟା ଟିକେ ଛୋଟ, ଟିକେ ଗଛ କୁଟ ମାନେ ହେଇଯାଇଛେ। ହେଲେ ପୁରା ଶିବରାତ୍ରି ହେତ୍କି ଗଛ କୁଟ ମାନେ ନେଇଛେ, କାହିଁକି ନା କି ସବୁ ପୁରା ରାସ୍ତା ଶିବରାତ୍ରି 4-5 ଦିନ ଆରାମ ହେଇଯାଇସି। ଆର୍ ଅସି ପୁରା ଦେଖ ଏଇଟା, ଦେଖ ଏଇଟା ଝରନ୍ ପୁରା ବହୁଛେ, ମୁଇଁ ତମକେ ପୁରା ଜୁମ୍ କିନା ଟିକେ କରିକି ଦେଖେଇ ଦଉଛେ। ଦେଖ, ହେ ତଲକେ ଗଲେ ବି ହେତା, ସେ ପାହାଡ଼ ନୁ ଦେଖ ହେତା ପୁରା ଝରନ୍ ବହୁଛେ। ମୋର୍ ଟୁନୁ ବି ପୁରା ସ୍ପଷ୍ଟ ଭାବରେ ନି ଫୁଟବା ନା, କାହିଁକି ନା ଘସି ଆକ୍ଚୁଆଲି ଫୁଟି ଗଲ ନା କି। ଦେଖ, ଇନୁ ସିନ୍ ମୁଇଁ ଦେଖେଇ ଦଉଛେ, ଦେଖ, ସିନ୍ ଦେଖ, ପୁରା ମସ୍ତ, ପୁରା କାଣା ହର ହର ମହାଦେବ, ଯାହା ଭଗବାନ ଗଢ଼ଲାଟା ପୁରା ସିନ୍ ପୁରା ମସ୍ତ ମାନେ। ସେଥିପାଇଁ ପୁରା ଭଗବାନ ଆକ୍ଚୁଆଲି ଜାନିକିନା ପୁରା ହେନ୍ତା ଜାଗା ମାନେ ବାହାର ଅଛନ୍ ପୁରା। ଦେଖ ସିନ୍ ପୁରା ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍, ପୁରା ସବୁଜ, ପୁରା ବର୍ଷା ମୌସମ ନେ ପୁରା ଇଟା ଗୋଟେ ମସ୍ତ ଲାଗ୍ସି ସବୁଆଡ଼େ ଦେଖ ପାହାଡ଼। ଭଞ୍ଜା ପୁରା ପାଣି ପିଇବି ବୋଲଛନ୍, ପାଣି ପିଇଲେ କାଇଁ ନି ହୁଏ ବୋଲଛନ୍, ପିଅ ବୋଲଛେ ମୁଇଁ। ଇଟା ପୁରା ଜଙ୍ଗଲ ପାନି, କିଛି ଅସୁବିଧା ନି, ପୁରା ନିର୍ମଳ ପାନି ବହୁଛେ, ପୁରା ସଫା ସୁନ୍ଦର ପାନି। ଦେଖ, ପାନି ଟି ପୁରା ଗରମ ଗରମ ଲାଗୁଛେ, ଥଣ୍ଡା ଥଣ୍ଡା ବି ଲାଗୁଛେ। ଦେଖ, ପୁରା ଝରଣା, ୱାଟରଫଲ୍। ଦେଖ, ହେନୁ ପୁରା ପାହାଡ଼ ନୁ ଦେଖ, ମୁଇଁ ଟିକେ ଜୁମ୍ କରିଦଉଛେ ଏଟା। ଦେଖ, ହେନୁ କାଣା ସୁନ୍ଦର ମସ୍ତ ପୁରା ଭିଉ, ପୁରା ମସ୍ତ ଦିଶେ, ପୁରା ପାହାଡ଼ ଅଛେ, ପୁରା ଖଞ୍ଜି ହଉଛେ। ଏଟା ଆମର ଭଞ୍ଜା ପୁରା ଏଟା ପାଣି ପିଉଛନ୍ ଏଟା। ଦେଖ, ପୁରା ଏନ୍ତା ପୁରା ସିନେରୀ, ପୁରା ୱାଟରଫଲ୍ ମସ୍ତ ଅଛେ। ଦେଖ, ଦେଖ, ଚପଲ, ଚପଲ, ଚପଲ ପୁରା। ଚାଲ, ଉପରକେ ମୁଇଁ ଯାଇକିନା ପୁରା ସିନ୍ ଦେଖେଇ ଦଉଛେ। ଜୟ ଭୋଲେନାଥ, ହର ହର ମହାଦେବ। ହଉ ଦେଖ, ଏଇ ଟାଇପର ସିନ୍, ପୁରା ଝରନ୍ ପାନି ଯେନ୍ତା ହଉଛି। ଦେଖ, କାଣା ସୁନ୍ଦର ଦିଶୁଛି। ଆମର ଭଞ୍ଜା ପୁରା ଚଘି ଗଲାନ ଉପରକେ। ଓ, ଦେଖ, ମସ୍ତ ୱାଟରଫଲ୍। ଏ ଭଞ୍ଜା, ନାଇଁ ଚକ, ସରଲ ବାଟା। ଏନୁ ଏକ୍ଚୁଆଲି ହେଇଟା ପୁରା ତାର ଗୁମ୍ଫା ରାସ୍ତା ଏଟା, ଏଟା ଏକ୍ଚୁଆଲି ଗୁମ୍ଫା ତେନେ ପାର ଅଛେ ପଲା ବୋଧେ। ଏକ୍ଚୁଆଲି ମୁଇଁ ଖୁବ୍ ଛୋଟ ବେଲେ ଏକ୍ଚୁଆଲି ହେନ୍ତା ଅଛେ ପଲା ବୋଧେ, ମୁଇଁ ତ କହି ନି ପାରେ, ପୁରା ଏଇ ଟାଇପର ଏଇଟା ଅଛି। ହେଁ? ହଁ, ହଁ, ଯାଅ ଦର୍ଶନ କର। ଏଇଟା ଭିର ପୁରା ସିନ୍ ଦେଖ, ମସ୍ତ ୱାଟରଫଲ୍। ପୁରା ଉପରେ ଚଢ଼ି ନା, ପୁରା ଦେଖୁଛନ୍ କେତେ ଉପରେ ଅଛନ୍, ଦେଖୁଛନ୍ ପୁରା ପାହାଡ଼ ପୁରା। ଏକ୍ଚୁଆଲି ସେନ ଏକ୍ଚୁଆଲି ଭଗବାନ ଅଛନ୍, ହେ ଉପରେ ଚଢ଼ମୁ ପ୍ଲାନ୍ କରିଛୁଁ, ପୁରା ଏଇ ଟାଇପର ଅଛି। ଦେଖ, ମସ୍ତ ସିନେରୀ, ପୁରା ଜବରଦସ୍ତ, ପୁରା ବ୍ୟୁଟିଫୁଲ, ପୁରା ଭଗବାନ କଲା କେତେ ସୁନ୍ଦର, ମସ୍ତ। ଦେଖ, ଫାଇନାଲି ଆମେ ପୁରା ତଲକେ ପୁରା ଏଟା ଭାଗି ଆଇଲୁ ନା। ଏକ୍ଚୁଆଲି ପୁରା ସେ ରାସ୍ତା ମୁଇଁ ପୁରା ବଣି ଗଲି ଏକ୍ଚୁଆଲି, ପୁରା ସେ ପଥର ଏକ୍ଚୁଆଲି, ସେ ପଥର ଏକ୍ଚୁଆଲି ଚଘବାର କଥା। ଏକ୍ଚୁଆଲି ଆମେ ସେ ରାସ୍ତା ମୁଇଁ ଏକ୍ଚୁଆଲି ଜାନି ପୁରା ବଣି ଗଲି, ଏକ୍ଚୁଆଲି ଜାନି ନି ପାରଲି। ଏକ୍ଚୁଆଲି 1.5 ବର୍ଷ ପୁରା, 1.5-2 ବର୍ଷ ପୁରା ହେଇଗଲା ନା, ପୁରା ସେ ରାସ୍ତା ଏକ୍ଚୁଆଲି ମୁଇଁ ଜାନି ନି ପାରଲି। ପୁରା ସେ ରାସ୍ତା ବଣା ଏକ୍ଚୁଆଲି ଦାଦା ଦେଖେଇଦେଲେ, କିନ୍ତୁ ସେ ରାସ୍ତା ଏକ୍ଚୁଆଲି ଚଘବାର ଲାଗି ସୁବିଧା ଏକ୍ଚୁଆଲି ନାଇଁ ନା। ପୁରା କେନ୍ ବାର ରାସ୍ତା ପାହାଡ଼ ଲୋକ ମାନେ ସେ ଦାଦା ପଥର ଦେଖେଇଦେଲେ, ଚଘବାର ସୁବିଧା ଏକ୍ଚୁଆଲି ନାଇଁ ନା, ଆମେ ଜାନି ନି ପାରଲୁ କିଛି। ପୁରା ଏବେ ତଲକେ ଭାଗି ଯାଉଛୁଁ। ଯଦି ସେ ରାସ୍ତା ଦେଖିଲେ ଯିମୁ ସେ ପଥର ଲଗେ, ନାଇଁ ଦେଖିଲେ ପୁରା ତଲକେ ଭାଗମୁ ନା। ଜାନତ ଭଗବାନ କି ହେଲେ ବି ଦର୍ଶନ କଲୁ, ଭଗବାନ ଯେନୁ ଡାକଲେ ବି ଶୁଣସନ୍। ଫାଇନାଲି ଆମେ ତଲକେ ପୁରା ଭାଗି ଯାଉଛୁଁ ଏଇଟା। ଏକ୍ଚୁଆଲି ଆମେ ପୁରା ତଲକେ ଯାଉଛୁଁ ନା, ଏକ୍ଚୁଆଲି ସେ ବଡ଼ ପଥର ଲଗେ ଯିବାର ଥିଲା। ଏକ୍ଚୁଆଲି ସେ ରାସ୍ତା ଏକ୍ଚୁଆଲି ଜାନି ନି ହେଲା, କାହିଁକି ନା କି ବର୍ଷା ଦିନେ ପୁରା ଗଛ କୁଟ ମାନେ ବେଶୀ ହେଇଯାଇଛି, ଜାନି ନି ହଉଛି। ଏକ୍ଚୁଆଲି ଶିବରାତ୍ରି ନେ ଏକ୍ଚୁଆଲି ଜାନି ହେଇସି, କାହିଁକି ନା କି ପୁରା ସେ ରାସ୍ତା, ଲୋକମାନେ ଯେନ୍ ବାଟେ ଯାଉଛନ୍, ଆମେ ବି ସେ ବାଟେ ଭାଗସୁଁ ନା କିନି, ହେ ବାଟେ ନି ଗଲେ ଇ ବାଟେ ଯୁଁ, ସେ ବାଟେ ନି ଗଲେ ଇ ବାଟେ ଯୁଁ। ଏକ୍ଚୁଆଲି ଏଟା ଜାନି ଏକା କିଛି ନି ହେବାର୍ ନା, କେନ୍ ବାଟେ କାଁଟା ଜାନି ନି ହଉଛି, ନାଇଁ ଯାଇ ନା, ପୁରା ତଲକେ ପୁରା ଭାଗୁଛୁ ନା। ଏକ୍ଚୁଆଲି ଟାଇମ୍ ବି ହେଇଯାଇଛି ପୁରା 12, ଦିନର ପୁରା 12 ବାଜେ, ପୁରା ଜଙ୍ଗଲ ପୁରା ଛିନା ଅଛି। ଗୁଟେ ଦୁଇଟା ଉପରେ ଅଛନ୍ ଜଙ୍ଗଲ ମାନେ, ଯେ କାଠ କୁଟ ନେବାର୍ ଯାକେ ଦରକାର ସେମାନେ ଅଛନ୍, ହେଲେ ଏକ୍ଚୁଆଲି ବାକି କିଏ ନି ନା। ଲୋକ୍ ଯେ କଡି ଖାଇବା ଲୋକ୍ କଡି ମାନେ ଭଙ୍ଗଉଛନ୍। ଏକ୍ଚୁଆଲି କିଏ ନି ନା, ପୁରା ଛିନା ଅଛି। ଏକ୍ଚୁଆଲି ଆମେ ଯାଉଛୁ ନା, ଭଞ୍ଜା ପୁରା ତଲକେ ପୁରା ଯାଉଛନ୍ ନା। ଆଉ ଚାଲ ତଲେ ଭେଟମା, ବ୍ଲଗ୍ ନେ ଲାଗି ରହିଥ। ପୁରା ଦେଖ, ଏଇଟା ମସ୍ତ ଅଛେ ପୁରା, ପଥର ଗୋଟେ ପଡ଼ିଛେ, ଭଲ୍ ଅଛେ ପୁରା ସିନ୍। ପୁରା ଝାଲ ମଲ ଏକ୍ଚୁଆଲି ବହୁତ ବହୁଛେ, କାହିଁକି ନା ପାହାଡ଼ ଉପରେ ଚଘବାଟା ଜାନିଛ ତ, ପୁରା ଝାଲ ବି ପୁରା ଫୁଟୁଛେ, ପୁରା ମୋର୍ ସାର୍ଟ ପୁରା ଭିଜି ଗଲାନା ଏଇଟା ଝାଲ ନେ। ହେଲା, ପାଣି ବି ଟିକେ ଶୋଷ କରୁଛେ, ହେନେ ପାଣି ଢୁକେ ପୁରା ପିନୁ, ବେଶୀ ନି ପି, କାହିଁକି ନା ପାହାଡ଼ ପାଣି ଏକ୍ଚୁଆଲି ବେଶୀ ପିଇ ଦେଲା ପୁରା ଥଣ୍ଡା, ପୁରା ଦେହ ପୁରା ଥଣ୍ଡା ଆସିଯିବା ପୁରା। ଫାଇନାଲି ପୁରା ଗାଡ଼ି ଭାଗି ଆସୁନ୍। ଦେଖ, ଗଲା ବେଲେ ଏକ୍ଚୁଆଲି ପୁରା କେତେ ବେଲା ଲାଗଲା, ଆମର ପୁରା ଭଞ୍ଜା ଆଗକେ ଖଣ୍ଡ ଭାଗି ଯାଇଥିଲେ ନା, ପୁରା ଗତେନେ ପାର ହେଇଥିଲେ ନା, ମତେ ଗାଡ଼ି ଲଗାଇଲୁ ବୋଲେ ସୋର କରୁଛନ୍, ଗାଡ଼ିକେ ଦେଖୁଛନ୍ ଆରୁ। ଏବେ ଗାଡ଼ି ଭଞ୍ଜା ପୁରା ଗାଡ଼ି କାଢୁଛନ୍ ଏଇଟା। ପୁରା ଖୁବ୍ ଜଲ୍ଦି ଆସ୍ମୁ ନା, କାହିଁକି ନା କି ହେନ ଏଲା ବେଲେ ପୁରା ତଲକେ ପୁରା ଧେଇଁ ଏଲୁ ନା କିନି, ପୁରା ତଲ୍ ଅଛେ ନା କିନି ଡାଇରେକ୍ଟ। ଏବେ ଫଟକିନା ପୁରା ଭାଗି ଆସ୍ନୁ, ପୁରା ଭଞ୍ଜା ପୁରା ଖୁବ୍ ଜଲ୍ଦି ଭାଗି ଆଇଲୁ ବୋଲୁଛନ୍। ଗଲା ବେଲେ ଏକ୍ଚୁଆଲି ତମେ ଯେନେ ବି ଯହ, ପୁରା ଗଲା ବେଲେ ପୁରା ଲେଟ୍ ଲାଗ୍ସି, ଆର୍ ଆଇଲା ବେଲେ ଫଟକିନା ଏକ୍ଚୁଆଲି ଭାଗି ଆସ୍ବ। ଜାନି ତ ଗାଡ଼ି କି ସାଇକେଲ୍ ବି ଆସୁଛ, ଯଦି ଘର୍ ବାଟେ ଯଦି ପଛିଛେ ବେଲେ ତମେ ଖୁବ୍ ଲେଟ୍ ନେ ଯିବ ଯେନ୍ ଜାଗାକୁ, ଆରୁ ହେନ୍ତା ଆସ୍ବ ବେଲେ ଭଞ୍ଜା ପୁରା ଗାଡ଼ି ହେଟା ହେଇଯାଉଛେ, ହେଲେ ପଥର ଥିଲା। ଫାଇନାଲି ଏବେ ଭଞ୍ଜା ପୁରା ଗାଡ଼ି ବାହାର କଲେ ନା, ହେନୁ ଟିକେ ସାଇଡ୍ ନେ ରଖିଦେଇଥିନୁ, କାହିଁକି ନା ଲୋକମାନେ ଆସା ଯାଆ ହଉଛନ୍, ଗଛ ଫୁଟ ନଉଛନ୍। ଭଞ୍ଜା ଗାଡ଼ି ଷ୍ଟାର୍ଟ କଲେ ପୁରା ଯିମୁ ତଲକେ। ଚାଲ, ତଲକେ ଚାଲ, ବ୍ଲଗ୍ ନେ ଲାଗି ରହିଥିବ। ଏଟା ଭଞ୍ଜା ପୁରା ଗାଡ଼ି ଆନୁଛନ୍। ଫାଇନାଲି ପୁରା ଆମେ ପୁରା ଜଙ୍ଗଲ ଉପରୁ ପୁରା ତଲକେ ପୁରା ଭାଗି ଆସୁନ୍ ନା। ପୁରା ଦେଖ, ଏଇଟା ପୁରା ମୌସମ ବି ଭଲ୍ ଅଛେ ପୁରା। ଏଇ ଜାଗା ନା ଏଇଟା ଗୋଟେ କାଁଟା ବନଉଛନ୍ ବୋଧେ, ମୁଇଁ କହି ନି ପାରେ, ଏଟା ବନଉଛନ୍। ଏଟା ଭଞ୍ଜା ପୁରା ଗାଡ଼ି ଆନଲେ ହେନୁ। ଏକ୍ଚୁଆଲି ଧୀରେ ଧୀରେ ଆସା ପଡ଼େ। ପୁରା ସିନେରୀ ପୁରା ମସ୍ତ ଅଛେ, ଗଛ କୁଟ ସୁନ୍ଦର ସୁନ୍ଦର, ପୁରା ଛାଟ ପୁରା ମସ୍ତ ଅଛେ। ଏଟା ଏକ୍ଚୁଆଲି ବସବାର୍ ଲାଗି ସୁବିଧା ମାନେ ଅଛେ, ଭଲ୍ ଲାଗ୍ସି ଏକ୍ଚୁଆଲି। ପୁରା ଶିବରାତ୍ରି ଦିନ ଏଟା ଟିକେ ପୁରା ଛାଇଁ ଫାଇଁ ହେସି, ଏନେ ପୁରା ଦୁକାନ ଫାକାନ ପୁରା ବେଶୀ ହେସି ଜାଗା ପୁରା। ଏବେ ତ ପୁରା ଛିନା ହେଇଛେ, କାଏଁ ଶ୍ରାବଣ ମାସ ବି ସରଲା, କିଏ ଆସ୍ବା ଏନ୍ତା। ଗୁଟେ ଦୁଇଟା ଖାଲି ଜଙ୍ଗଲ ନେ ଅଛନ୍ ପୁରା। ହେଇ ଜଙ୍ଗଲ ପୁରା ଆମେ ଚଗିଥିନୁ, ପୁରା ହେଇ ଉପରେ ଚଗିଥିନୁ। ଏକ୍ଚୁଆଲି ଏଇଟା ପୁରା ସେ ଶିବ ମନ୍ଦିର, ଏଇଟା ଶିବ ମନ୍ଦିର ଏଇଟା। ଏବେ ଯାଉଛୁ, ଏଇଟା ତ ପହଞ୍ଚ ଅଛେ। ଗାଡ଼ି ହେବାଟା ଆନ ନାନି ହେଲି। ଭଞ୍ଜା ହେବାଟୁ ଗାଡ଼ି ଆନ ନା ବୋଲଛେ, ହେବା ରାସ୍ତା ଅଛେ, ମୁଇଁ ଏଇଟା ପହଞ୍ଚେ ଭାଗୁଛେ। ଭଞ୍ଜା ସେ ବାଟୁ ନଉଛନ୍ ଗାଡ଼ି, ହେନୁ ରାସ୍ତା ଅଛେ, ଯେନ୍ ହେ ସେ ଗାଡ଼ି ଗୁଟେ ଅଛେ, ସେଇଟା ବାଇକ୍, ମୁଇଁ ଟିକେ ଜୁମ୍ ଟିକେ କରିକି ଦେଖେଇ ଦଉଛେ। ହବ। ହେନୁନ୍ ଭାଇ ହେଲୋ କାଠ ଲଗଉଛନ୍, ହେଲୋ ଭଞ୍ଜା ଗାଡ଼ି ରଖବେ। ଆଉ ପଛେ ହେବାଟୁନ୍ ଆସବେ, ସେମାନେ ହେବାଟୁନ୍ ଆସବେ, ହେବାଟୁନ୍ ଗାଡ଼ି ବି ଆକ୍ଚୁଆଲି ଆସବା, ଏଟା ପୁରା ରାସ୍ତା ଅଛେ। ମୁଇଁ ଏବେ ପୁରା ତଲକେ ଟିକେ ଯାଉଛେ। ଫାଇନାଲି ମୁଇଁ ପୁରା ତଲକେ ଆଇଲି। ଆକ୍ଚୁଆଲି ଏଇଟା ଆକ୍ଚୁଆଲି ଶିବ ମନ୍ଦିର ଯେନ୍ ଗଛ୍ ଏଟା ଲାଗିଛେ, ଯେନ୍ ନୀଲି କଲର୍ ହେଲା ଯାଉଛେ। ହର୍ ହର୍ ମହାଦେବ, ଜୟ ଭୋଲେ। ଏଟା ନନକୁଆ ଗୋଟେ ଅଛେ, ଆକ୍ଚୁଆଲି ଏଟା ଶିବ ମନ୍ଦିର। ବୁଝିଲେ ନା, ଘର ଟାଇପର କରଛନ୍, ମନ୍ଦିର ଟାଇପର ନି କରବା। ଏଟା ପୁରା ଶିବରାତ୍ରି ଦିନ ବେଶୀ ଭିଡ଼ ସେ ଜାଗା। ଚଲ, ଧବଳେଶ୍ୱର ଶିବ ପୀଠରେ ସୌଜନ୍ୟଙ୍କ ସ୍ୱଚ୍ଛ ମାଧ୍ୟମରେ ବଜାୟ ରଖନ୍ତୁ ଲେଖା ହେଇଛେ। ଏଇଟା ତ ଧବଳେଶ୍ୱର ଶିବ ପୀଠ। ଆରେ ଏଇଟା ଆକ୍ଚୁଆଲି ସେଇଟା ଆକ୍ଚୁଆଲି ପହରି ହେଇସି ଶିବରାତ୍ରି ଦିନେ। ହର୍ ହର୍ ମହାଦେବ, ଜୟ ଭୋଲେନାଥ। ଏବାଟୁନ୍ ଏଇଟା ଆକ୍ଚୁଆଲି ଏବାଟୁନ୍ ଏଇଟା ମନ୍ଦିର ଅଛି, ଏବାଟୁନ୍ ବାଟ ଅଛି। ସେ ବାଟେ ଆକ୍ଚୁଆଲି ବାହାର ଆସନ୍। ଏଟା ବାହାର ବାଟେ, ଏବାଟେ ଯିବାଟା ବୋଧେ ଭଲ ଲାଗୁଛେ। ଏଟା ସେ ଇନେ ଆକ୍ଚୁଆଲି ଭଗବାନ ଶିବ ଭଗବାନ ପୂଜା ପାଏସନ୍। ଆକ୍ଚୁଆଲି ସେ ପାହାଡ଼ ନେ ହେଟା ପୁରା ଉପରେ ହେଟା ପୂଜା ହେସି। କାହିଁକି ନା ଯେନ୍ ଜାଗା ପାହାଡ଼ ପୁଇଟ୍ ସେ ଜାଗା ନେ ଆକ୍ଚୁଆଲି ସେ ଜାଗା ଲୋକ୍ ଯିବାକୁ ଭାରି ପସନ୍ଦ କରସନ୍। ଏଇଟା ଦେଖ, ଏଇଟା ପୁରା ବନ୍ଧ ଟାଇପର, ଗୋଟେ ପୋଖରୀ ଟାଇପର କରିଦେଇଛନ୍ ଏଇଟା। ଏନୁ ଆକ୍ଚୁଆଲି ଗୁଟେ ଗୁଟେ ପାଣି ନେସନ୍ ଆର୍ ଭଗବାନ ଶିବ ମହାପ୍ରଭୁ ନେ ପୁରା ଢାଲସନ୍, ସେ ଟାଇପର ଏଟା ବନେଇଛନ୍। ଆକ୍ଚୁଆଲି ସେ ଲଞ୍ଚ ଆକ୍ଚୁଆଲି ନେଇ ଥି, ପରେ ପରେ ଆକ୍ଚୁଆଲି ହେଇଥିଲେ। ଆଗେ ମୋର୍ ହିସାବେ ମୁଇଁ ଆକ୍ଚୁଆଲି ଖୁବ୍ ବର୍ଷ ତଲର କଥା କହୁଛେ, ମିନିମମ୍ 4-5 ବର୍ଷ ତଲର କଥା, ଖୁବ୍ ଛୋଟ ଥିଲି ସେଇ ବେଲ କଥା କହୁଛେଁ। ସେ ବେଲେ ଏଇଟା ଥିଲା। ଆକ୍ଚୁଆଲି ଏଇଟା ମାନେ ନି କରାହେଇଥି, ଏଇଟା ମାନେ ଯେନ୍ଟା କରିଛନ୍, ବାଡ଼ା ଫାଡ଼ା ଦେଇଛନ୍, ନି କରାହେଇଥି, ପରେ ପରେ କରିଛନ୍। ଆକ୍ଚୁଆଲି ସେ ଲଞ୍ଚ ବି ନେଇଥି, ଖାଲି ଏଇଟା ଥିଲା, ଏନେ ଖାଲି ପାଏନ୍ ଜମା ଥିଲା ସେନୁ କରି, ତାପରେ ଏଇଟା କରିଦେଇଛନ୍। ଆକ୍ଚୁଆଲି ଦେଖ, ସେ ଯେନ୍ ପଥର ଦିଶୁଛେ, ଯେନ୍ ପଥର ଏ ଯେନ୍ ଦିଶୁଛେ, ଏଟା ମୁଇଁ ଟିକେ ଜୁମ୍ କରିକି ଦେଖେଇ ଦଉଛେଁ। ଆକ୍ଚୁଆଲି ଆମେ ହେ ପଥର ପାଖକେ ଯାଇଥିଲୁ, ଦେଖ, ଦେଖ, ପଥର ପାଖକେ ଆକ୍ଚୁଆଲି ଯାଇଥିଲୁ। ଆକ୍ଚୁଆଲି ହେ ତାର୍ ତଲେ ଥିଲୁ, ତାର୍ ଉପରେ ଆକ୍ଚୁଆଲି ଯାଇଥିଲେ ଆମେ ଚଢ଼ି ପାରୁଥିଲୁ। ତ କାଁ କର, ଉପରେ ଆକ୍ଚୁଆଲି କେନ୍ଟା ସେ ରାସ୍ତା ମୁଇଁ ଜାନି ନି ପାରିଲି, ସେ ନେଇ ଯାଇ। ଦେଖ, ଜଙ୍ଗଲ ପୁରା ଏଇ ଟାଇପର ଅଛେ, ଟାଇପର। ଏଇଟା ପୁରା ଆମ୍ ଗଛ ଦୁଇଟା ଅଛି। ଆକ୍ଚୁଆଲି ଏଇ ଜାଗା ପୁରା ଶିବରାତ୍ରି ଦିନ ପୁରା ବହୁତ ଭିଡ଼ ଥିସନ୍। ଏଇଟା ପୁରା, ଏଇଟା ଦୋକାନ ପାତାନ ପୁରା ସବୁ ପୁରା ହେନ୍ତା ପୁରା ବହୁତ ସିନେରୀ। ଏଇଟା ଗୋଟେ ପୁରା ପଏଣ୍ଟ ଟାଇପର ଯିବାକୁ ବନେଇଛନ୍। ଆକ୍ଚୁଆଲି କାଁଟା ଅଛି ଏଇଟା ମୁଇଁ ବି ନାଇଁ କହିପାରେ, ତଥାପି ମୁଇଁ ଯାଇ ଦେଖୁଛେଁ। ଆକ୍ଚୁଆଲି ମୁଇଁ ବି ଯାଇଛେଁ ହେଲା, ଏଇ ଜାଗାରେ ଯାଇଛେଁ, କିଛି ହେନ୍ତା ନାଇଁ, ଖାଲି ପଏଣ୍ଟ ହେନ୍ତା ବନା ହେଇଛେ, ଭଲ ଲାଗୁଛେ ଏଇଟା। କାହିଁକିନା ଲୋକମାନେ ଆଇଲେ ପୁରା ବୁଲାବୁଲି କରବେ, ହେଇ ଟାଇପର ପୁରା କରିକିନା ପୁରା ଏଇଟା ବନେଇଛନ୍ ଆରୁ। ଆକ୍ଚୁଆଲି ଏଇଟା ପୁରା ଝରନ୍ ପାଏନ୍ ଯାଉଛେ ଏଇଟା। ଆକ୍ଚୁଆଲି ଆଗେ ଏଇଟା ନାଇଁ ବନା ହେଇଥି, ଏଇଟା ଆକ୍ଚୁଆଲି ନାଇଁ ବନା ହେଇଥି ଏଇ ଜାଗା। ମୁଇଁ ଯେନ୍ ବର୍ଷେ 2 ବର୍ଷ ତଲେ ଏଇଥିଲି, ସେଟା ନାଇଁ ବନା ହେଇଥି। ଏଇଟା ପାଣି ଯାଉଛେ, ଏଇଟା କେନାଲ ଟାଇପର ପୁରା ଝରନ୍ ପାଣି ଆକ୍ଚୁଆଲି ହଉଛେ, କେନାଲ ତ ନାଇଁ ସେ, ପୁରା ଜଙ୍ଗଲ ଆକ୍ଚୁଆଲି ପାଣି ହଉଛେ, ଯେନ୍ ବର୍ଷା ପାଣି ହେଇଥିଲା, ଏଇଟା ଏଇନୁ ଯାଉଛେ, ଏଇଟା ମାନେ ବନା ହେଇଛି। ଦେଖ, ଏଇଟା ପାଣି ଯାଉଛି, ଦେଖ, ଏଇ ଟାଇପର ପାଣି ଯାଉଛି, ମସ୍ତ ଅଛି। ଏଇଟା ବନା ବନି ହେଇଛି। ଆକ୍ଚୁଆଲି ଏଇଟା ଉପରେ ଯିବାର ହେନ୍ତା ଖାଲି ଏଇଟା ବନା ହେଇଛି, ପତା ବନା କିଛି ନି, ଖାଲି ପତା ପୁଞ୍ଚ ଖାଲି ବନା ହେଇଛି, କିଛି ବନା ବନି ନି ହେବା। ଆକ୍ଚୁଆଲି ପାଣି ତକ ନି ଦିଶବା ପୁରା। ଆକ୍ଚୁଆଲି ହେ କୁନା ହେଇକିନା ଦେଖ ଯାଉଛି ପାଣି, ଦେଖ ହେନୁନ୍, ହେନୁନ୍ ଯାଉଛି, ହେନୁନ୍। ମୁଁ ଟିକେ ଜୁମ୍ କରିକି ଦେଖେଇ ଦଉଛେ, ହେନୁନ୍ ଯାଉଛି, ହେନୁନ୍ ହେଇକିନା ପୁରା ଉପରେ ଉପରେ ପୁରା ଏଇଟା ପାଣି ଯାଉଛି। ଫାଇନାଲି ଏବେ ଆମେ ଘରକେ ଯିମୁ ନା, ଭଞ୍ଜା ପରେ ପାଣି ଟିକେ ଶୋଷ କଲା, ହେଲେ ଲଞ୍ଚ ଗୋଟେ ଅଛି, ଲଞ୍ଚ ପାଣି ପିଇମୁ, ଆର୍ ଏବେ ଘରକେ ଯିମା ନା ଏବେ। ଭଞ୍ଜା ଯାଉଛନ୍, ହେଲେ ପୁରା ଲଞ୍ଚ ଅଛି, ମୁଇଁ ଲଞ୍ଚ ଟିକେ ଜୁମ୍ କରିକି ଦେଖେଇ ଦଉଛେ। ଆଉ ଏ ଲଞ୍ଚ, ହେନେ ପୁରା ପାଣି ପିଇମୁ, ଆଉ ଅଛି ଘରକେ ଯିମା ନା। ଏନେ ଟାଇମ୍ ବି ବେଶୀ ହେଇଗଲାନ, 12 ବାଜିଗଲାନ। ଆକ୍ଚୁଆଲି ଶିବରାତ୍ରି ଦିନ ଆକ୍ଚୁଆଲି ଥିବାକୁ ଭଲ୍ ଲାଗ୍ସି ଖୁବ୍ ବେଲେ ମତେ। ହେଲେ ଆମେ ଆଇସୁଁ 10-11 ବଜେ ହେନ୍ତା ଆଇସୁଁ, ଆର୍ ଥିସୁଁ 4-5 ବଜେ ଆଇସୁଁ। ଏନେ ପୁରା ପହରି ହେଇସି, ପହରି ନେ ପୁରା ଏଇଟା ଶିବରାତ୍ରି ଦିନ ପହରି ହେଇସି, ଏନେ ଭୋଗ ଭାଗ ଖାଇସୁଁ, ତାପରେ ଆମେ ପୁରା ଯାଇସୁଁ, ଏନେ ଭୋଗ ଖାଇସୁଁ ଆରୁ। ନାଇଁ ବାହାରିବ କେଁ? ଚାଲ ହେନ୍ତା ଚାଲ। ଆକ୍ଚୁଆଲି ପାଣି ଆକ୍ଚୁଆଲି ଲଞ୍ଚ ବୋଧେ ଖରାପ ହେଇଛେ, ପାଣି ନି ବାହାରିବ ବୋଲଛନ୍ ଭଞ୍ଜା ଦେଖିଲେ। ଆରୁ ଆମେ ସେ ଲଞ୍ଚ ଅଛି, ସେ ଲଞ୍ଚ ନେ ପାଣି ପୁନା ପିମା। ଜଙ୍ଗଲ ପାନି ଯେ ସତେ କହିଲେ ତ ଜଙ୍ଗଲ ପାନି ନାଇଁ ପିଅ, ନାଇଁ ମୁଲେ ଥଣ୍ଡା ଲାଗ୍ସି। ଜଙ୍ଗଲ ପାନି ଥଣ୍ଡା ବି ହେନ୍ତା ହେଇଥିଲେ, ଟିକେ ଗରମ ଟିକେ ଲାଗୁଥିଲା, ଟିକେ ମୁଁ ଟିକେ ହାତେ ମାରଲି, ପୁରା ଥଣ୍ଡା ଆକ୍ଚୁଆଲି ପାଣି ଥିଲା। ବେଶୀ ଥଣ୍ଡା ଅଛେ, କାଏଁ ନା ବର୍ଷା ପାନି ସେଟା ନା, ସେଥିପାଇଁ ଆକ୍ଚୁଆଲି ଇଟା କରି ସେ ବାଟେ ପଶସନ୍, ପ୍ରବେଶ କରସନ୍, ଏ ବାଟେ ବାହାର୍ ହେସନ୍। ଏଟା ଖାଲି ଶିବରାତ୍ରି ନାଇଁ ହେସି, ଆକ୍ଚୁଆଲି ଶିବରାତ୍ରି 3 ଦିନ 4 ଦିନ ଚାଲସି। ତେବେ ଏଇ ଲଞ୍ଚନେ ପାଣି ପିଇମୁ। ତ ସେ ଲଞ୍ଚ ଖରାପ ହେଇଛେ ବୋଧେ। ଏ ଲଞ୍ଚନେ ପାଣି ପିଇମୁ, କେଜାଣି ଏନେ ବାହାର ହଉଛେ ନା, ଆମେ ନି କହିପାରୁ, ମାରି ଦେଖସି ମୁଇଁ। ବାହାରକୁ ଯାଇଥିଲି ପାଣି, ଭଞ୍ଜାକେ ପାଣି ମାରିଦେଲେ। ପାଣି ଆକ୍ଚୁଆଲି ସୋର୍ସ ପାଇବା କାଁ ଟିକେ ଉପରେ ଯାଇକିନା ଆଏବାଟା। ଆର୍ ହେନ ବି ପାଣି ତ ସେ ପାଣି ଭଲ୍, କିନ୍ତୁ ମାତର୍ ଟିକେ ଡର୍ ଲାଗୁଛେ, ଥଣ୍ଡା ପାଣି ଜର୍ ମର୍ ଆସିବ, ଭଲ୍ ନି। ଫାଇନାଲି ଏବେ ପୁରା ଆମେ ପୁରା ବନ୍ଧାଗାଁ ସେ ବ୍ରିଜ୍‌କେ ଆସିଗନୁ, ଯେନ୍ ଚିଙ୍ଗେଶ୍ୱର ବ୍ରିଜ୍ ଯେନ୍ ନ କଲୁ ସେଟା, ସେଠି ପୁରା ଆସିଗନୁ। ଆକ୍ଚୁଆଲି ସେ ଚିଙ୍ଗେଶ୍ୱର ପାଣି ବେଶୀ ନି ଜାନେ, ଦେଖ, ପାଣି ପୁରା ଫୁଲ୍ ହେଇକିନା ଯାଉଛେ, ଦେଖ, ପୁରା ଫୁଲ୍ ହେଇକିନା ପୁରା ପାଣି ଯାଉଛେ, ଖୁବ୍ ପାନି ଯାଉଛେ। ଏଟା ପୁରା ଫୁଲ୍ ହେଇଯାଉଛେ, ପୁରା ନଦୀ ପୁରା ଫୁଲ୍ ହେଇକିନା ପାଣି ଯାଉଛେ ପୁରା। ଦେଖ, ଏଟା ଜଙ୍ଗଲ, ହେ ଜଙ୍ଗଲ ତରା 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 ହେଇକିନା ଆମେ ଯିମୁ। ସେ ଚିଙ୍ଗେଶ୍ୱର ଲଗେ ଅଛେ, ସେ ମନ୍ଦିରରେ ଯେନ୍ ମନ୍ଦିର ଦେଖାଲି, ସେନୁ ଯିମୁ। ଏଟା ଦେଖ, ମୁଇଁ ସେ ବାଟ ଦେଖେଇ ଦଉଛେଁ, ପୁରା ପାଣି ଦେଖ, ପୁରା ସବୁଆଡ଼େ ପୁରା ଫୁଲ୍ ହେଇକିନା ଯାଉଛେ ଏଟା। ଏଟା ପୁରା ପାଣି ପୁରା ଫୁଲ୍ ହେଇକିନା ଯାଉଛେ, ଆର୍ ଜଙ୍ଗଲ ପୁରା ସିନେରୀ ଦେଖ, ପୁରା ମସ୍ତ ଅଛେ, ପୁରା ପାହାଡ଼ ପୁରା ଭଲ୍ ଦିଶୁଛେ। ଏବେ ଏକ୍ଚୁଆଲି ଆମେ ପୁରା ନୂଆ ବର୍ଷ ପୁରା ପିକନିକ୍ ଫିକନିକ୍ ଇନେ ଖୁବ୍ ଆଇସୁଁ, 80% ଇନେ ଆଇସୁଁ, 20% ଏନେ ତେନେ ଯାଏସୁଁ, ପୁରା ଏନୁ ହେ ପୁରା ହେ କୁନା କୁନା ହେଇକିନା ଏନୁ ଯିମୁ ଏବେ। ଫାଇନାଲି ଆମେ ସେ ପୁରା ସେ ଜଙ୍ଗଲ ପାଖକେ ପୁରା ଭାଗି ଆସ୍ଲୁ ନା। ଏବେ ଇ ରାସ୍ତା ହେଇକିନା ଯିମୁ। ଏଦେ ପୁରା ଇ ରାସ୍ତା, ପୁରା ରାସ୍ତା ହେଇଥିଲେ ପୁରା ଏନ୍ତା ଏକା ଅଛେ, ପୁରା ରାସ୍ତା ବହୁତ ଖତରନାକ ଅଛେ ପୁରା। ଏଇଟା ପୁରା ଜଙ୍ଗଲ ଅଛେ ଏଇଟା ପୁରା। ଏଇ ଜଙ୍ଗଲ ଆମେ ପିକନିକ୍ ଫିକନିକ୍ ଆସୁ, ପୁରା ଜଙ୍ଗଲ ପୁରା ସିନେରୀ ଦେଖ। କାଇଲେ ବର୍ଷା ମାସ ପୁରା ସବୁଆଡ଼େ ଗ୍ରୀନ୍ ମସ୍ତ ଦିଶୁଛେ ଜଙ୍ଗଲ ପୁରା, ଗଛ କୁଟ ବେଶୀ ଗଛ ଅଛେ, ଭଲ୍ ଲାଗୁଛେ। ଏବେ ଆମେ ଏଇ ରାସ୍ତା ହେଇକିନା ଯିମୁ। ଫାଇନାଲି ଆମେ ସେ ଚିଙ୍ଗେଶ୍ୱର ଯେନ୍ ଆଟିଗାଁ ହେଇକିନା ରାସ୍ତା ଯାଇଥିଲୁ, ଏଇଟା ସେ ରାସ୍ତା, ପୁରା ସେ ରାସ୍ତା ନେଇ ଆସ୍ଲୁ ପୁରା। ଏଇଟା ସେ ଶିବ ମନ୍ଦିର ଏଇଟା। ଏବେ ଆମର ସେ ଚିଙ୍ଗେଶ୍ୱର ଯେନ୍ ଆମର ପୋଷ୍ଟ ହେଇଛୁ ଚିଙ୍ଗେଶ୍ୱର, ଏଇଟା ପୁରା ଭାଗି ଆସ୍ଲୁ ନା। ଏବେ ଘରକେ ପୁରା ପହଞ୍ଚି ଯିମୁ ନା, ପାଖକେ ଆସ୍ଲୁ ନା। ପୁରା ଘର ଖେଟି ଗଲୁ ନା, ଏଟା ଘରେ ମୁଇଁ ଏଇଲେ ବସଲି ନା, କାହିଁକି ନା କି ପୁରା ଝାଲ ମୋର ବେଶୀ ବୋର୍ ଅଛେ, ଏଇଲେ ଟିକେ ରେଷ୍ଟ ନେଇଛେ।